ເຮັດເປັນແລ້ວບໍ່ ຜູ້ມາໃໝ່ບາດນີ້? ເຮັດເປັນຫຼືຍັງ? ເຮັດຈັບອັນນັ້ນນະ ຍັງບໍ່ທັນເປັນ. ເປັນບໍ່ຍາຍຈ່ອຍ? ບໍ່ເປັນ. ລາວມີຄວາມຮູ້ຫຼາຍບໍ່? ຖ້າຄວາມຮູ້ຫຼາຍມັນບໍ່ເປັນເດ້ ຄິດເອົາມັນກໍບໍ່ເປັນ. ແຄ່ຮູ້ລົມຫາຍໃຈເຂົ້າກັບອອກ ມັນຈັ່ງເປັນເອງ. ແຕ່ວ່າຖ້າຄິດເອົາໃຫ້ມັນເປັນແບບນັ້ນແບບນີ້ ມັນບໍ່ເປັນເນາະ. ກໍເຮັດໄປເລື້ອຍໆຫັ້ນແຫຼະ. ຜູ້ນັ້ນລາວຍັງຫົວຟູມາ ລາວຟູ ເຊົາຟູແດ່ຈັກໜ້ອຍ ລາວເຮັດເປັນແລ້ວ. ຄືຍັງເອົາອັນ ຄືຈັ່ງກຽກຂີ້ເຖົ່າມາເດ້ ມື້ມາເບິ່ງມື້ແລກ ເປັນມົນອອກຫຼອກມາ ເຮີ້ຍ ແມ່ນແນວໃດອີກເນາະ ບາດນີ້ ກຽກຂີ້ເຖົ່າອອກຫຼອກມາ ຕຳພຸ້ນຕຳພີ້. ນັ້ນແຫຼະ ບາດຝຶກຄາວດຽວເປັນຊ້ຳ ເປີເຕີເປີເຕ ເດີເດີດາດາ ນັ້ນແຫຼະເນາະ ຈັ່ງເປັນທຳມະຊາດວ່າ. ຖ້າຜູ້ໃດຢາກປ້ອງກັນອະບາຍພູມ ບໍ່ຍາກດອກ ຖືເອົາສະເພາະພະລັດຕະນະໄຕພໍ ຢ່າໄປຄິດເຖິງສິ່ງອື່ນນອກຈາກພະພຸດ ພະທຳ ພະສົງເທົ່ານັ້ນ. ພະພຸດທະເຈົ້າ ຄືຄວາມຮູ້ທີ່ພະພຸດທະເຈົ້າ ຄືປະສົບການທີ່ພະພຸດທະເຈົ້າຊົງສັ່ງສອນສະແດງອອກມາ ນັ້ນແຫຼະຄືພະພຸດທະເຈົ້າ. ພະທຳຄືແນວທາງທີ່ເພິ່ນສະແດງໄວ້ໃຫ້ເຮົາເດີນຕາມ. ນັ້ນແຫຼະຄືພະທຳ. ພະສົງ ກໍຄືວ່າການເພິ່ງຕົນເອງໄດ້ ບໍ່ເຊື່ອໃຜອີກນອກຈາກຕົນ ພຸ້ນແຫຼະ ຈັ່ງຊິເອີ້ນວ່າພະສົງ. ພຸດ ທຳ ສົງ ສົງກໍຄືເຈົ້າຂອງເອງນັ້ນແຫຼະ. ຖິ້ມໃຫ້ເບິດຄວາມເຊື່ອຖືເລື່ອງສິ່ງສັກສິດ, ຖິ້ມໃຫ້ເບິດຄວາມເຊື່ອຖືເລື່ອງເລີກງາມຍາມດີ, ຖິ້ມໃຫ້ເບິດໃນການຂໍຮ້ອງອ້ອນວອນກັບຈາກສິ່ງສັກສິດ. ມີຄວາມໝັ້ນຄົງຢູ່ໃນເຈົ້າຂອງເອງ ເຮັດຈັ່ງໄດ້ ຮຽກວ່າຕົນແລເປັນທີ່ເພິ່ງຂອງຕົນ. ເຊື່ອເລື່ອງຂອງສັດໂລກຍ່ອມເປັນໄປຕາມທີ່ກະທຳເອງ, ສັດໂລກເປັນໄປຕາມກຳນັ້ນແຫຼະ. ບໍ່ມີຜູ້ໃດເຮັດສິ່ງໃດໃຫ້ໃຜໄດ້ ນອກຈາກເຈົ້າຂອງເຮັດເອົາ. ນັ້ນແຫຼະ ຈຶ່ງຮຽກວ່າເຊື່ອໝັ້ນໃນພະລັດຕະນະໄຕ. ພະພຸດທະເຈົ້າຄືປະສົບການທີ່ເພິ່ນສັ່ງສົມບາລະມີ, ເພິ່ນສັ່ງສົມມາ, ເພິ່ນຊິສະແດງທຳມະບົດ ເມື່ອຄັ້ງອະດີດຕະຊາດ ເຮົາສະເຫວີຍຊາດເປັນພະໂພທິສັດ, ນັ້ນແຫຼະພະພຸດທະເຈົ້າ. ແລ້ວເຮົາກະໄດ້ຝຶກ ໄດ້ອ່ານ ໄດ້ສຶກສາມາແລ້ວ, ການຍົກຕົວຢ່າງແບບຢ່າງແບບນັ້ນແບບນີ້ ມາຄ່ອຍແກ້ບັນຫາ ມາກະທຳຕາມ. ສ່ວນຄຳວ່າສະວາກຂາຕະທຳນີ້ ຕລັດໄວ້ຊອບແລ້ວຊອບແລ້ວນີ້ ກະອີກແບບ ກະຄືວ່າເພິ່ນເວົ້າລັດສັ້ນຂຶ້ນມາ ເພິ່ນເອົາແຕ່ຫົວໃຈ ຫົວໃຈ ຄືທຳມະຈັກກັບປະວັດຕະນະສູດ ບົດດຽວນີ້ກະສຳເລັດໄດ້ແລ້ວ ເຮັດຕາມໂລດ. ຖ້າເຮົາເຮັດຕາມນັ້ນລະເອີ້ນວ່າເດີນຕາມພະທຳ. ຖ້າເຮົາເລິກເຊິ່ງເຂົ້າໄປ ເປັນຜູ້ຕັດຂາດຈາກອັດຕາຕົວຕົນໄດ້ແລ້ວ ນັ້ນລະພະສົງ ຍົກມືໄຫວ້ເຈົ້າຂອງໄດ້ແລ້ວ ໄປທາງໃດກະຊ່າງ ດຸດດັ່ງມ້າອາຊະໄນ ແກล้วກລ້າ ຫາອາໄລບໍ່ມີ ຖິ້ມອະດີດ ພວກນີ້ ທ່ຽວໄປໃນປ່າຜູ້ດຽວ ໂດຍບໍ່ກ່ຽວຂ້ອງກັບໃຜ ດຸດດັ່ງນໍແຣດມັ້ງ ທ່ຽວໄປຜູ້ດຽວມີຄວາມອາດຫານ ດຸດດັ່ງຊ້າງມາຕຸງຄະມັ້ງ ນັ້ນແຫຼະພະສົງ ໄປແບບເດັດດ່ຽວ ໄປແບບເດັດຂາດ ໄປແບບບໍ່ມີອະດີດ ບໍ່ມີຄວາມອາໄລ ບໍ່ເອົາຜູ້ຂ້າງຫຼັງໄປນຳ ໄປຜູ້ດຽວ ແລະພະສົງເປັນຈັ່ງຊັ້ນ. ແລະຜູ້ໃດຢາກຕັດຂາດຈາກອະບາຍະພູມ ຖິ້ມໃຫ້ເບິດເດີ ຊ້ຳ ຢ້ຳ ບໍ່ບັນລຸຫຍັງກະໄດ້ ວ່າຕັ້ງແຕ່ຄິດເຖິງພຸດທຳສົງຢ່າງດຽວ ບໍ່ຕ້ອງບັນລຸຫຍັງກະໄດ້ ບໍ່ຕົກນະລົກລ້ານເປີເຊັນ. ເຮົາຊິຄິດເຖິງສະເພາະພຸດທະເຈົ້າມັ້ງ ບາງທີກໍຄິດເຖິງພະທຳຄຳສອນ ຫຼື ສວດມົນບົດນັ້ນບົດນີ້ມັ້ງ ອັນນັ້ນລະເອີ້ນ ລຽກວ່າພະທຳຄຳສອນກໍດີ ທຳຕາມໄດ້ມັ້ງ ບໍ່ໄດ້ມັ້ງກໍຊ່າງ ນັ້ນແຫຼະ ເຊື່ອໝັ້ນໃນຕົວເອງ ນັ້ນແຫຼະພຸດທຳສົງ. ຍັງມີຄວາມເຂົ້າໃຈວ່າມີສິ່ງສັກສິດຢູ່ບໍ່? ສິ່ງສັກສິດບໍ່ມີ ບໍ່ມີໃນໂລກ. ສັກສິດມັນແປວ່າສຳເລັດ. ສັກສິດມາຈາກຄຳວ່າສິດທິ ສິດທິກໍຄືຜູ້ນັ້ນເປັນເຈົ້າຂອງ ເຈົ້າຂອງການກະທຳທີ່ສຳເລັດແລ້ວ ເອີ້ນສິດທິ ຫຼື ສັກສິດນັ້ນແຫຼະ. ນັ້ນແຫຼະ ຈັ່ງວ່າຢ່າໄປສົນໃຈເລື່ອງເທບເທວະດາອິນພົມ ຊິໄປຫາເສກນັ້ນນີ້ໄດ້ ຊິພາສາຫຍັງກໍໄປຫາຂໍຮ້ອງອ້ອນວອນກັບງູ ກັບງູ ກັບຂີ້ກະປອມ ກັບຂີ້ຄາກ ກັບນົກເນາະ. ບໍ່ວ່າເດ້ ພະຍານາກ ງູ ຮູ້ຈັກງູບໍ່? ຊິມີລິດມາແຕ່ທາງໃດ? ຄັນມັນຂໍໄດ້ມື້ນີ້ ມັນບໍ່ໄດ້ເຮັດຫຍັງແລ້ວ ໃຜກໍຂໍເປັນ ແຕ່ໝາກໍຂໍເປັນເວີຍ. ໄດ້ ເລາະອອກໃຫ້ເບິດ ລະຄວາມເຊື່ອຖື ເລີກງາມຍາມດີຈັ່ງຊີ້. ແຕ່ວ່າມັນມີຈິງນະ ຄົນແຕ່ງງານຜູ້ໃດກໍແຕ່ງເລີກດີເບິດຕົວະເນາະ. ມັນຄືຖຽງກັນຢູ່ຊັ້ນ ເລີກດີກໍເລີຍ ມັນຄືເລີກກັນຢູ່ຫັ້ນເນາະ. ມັນຄືເລີກກັນຊັ້ນ ວ່າເລີກດີແລ້ວ. ຫາລາງພວກກໍບໍ່ໄດ້ແຕ່ງເດ້ ເຂົາຄືຢູ່ນຳກັນໄດ້ຢູ່ເນາະ. ຊຸມື້ນີ້ມັນບໍ່ຕ້ອງແຕ່ງແມ່ງ ກໍໝຸ່ນມົວໄປຫຼາຍຮ້ອຍຄູ່ພຸ້ນລະ. ກູເອງນີ້ເປັນຕົວຢ່າງ ຈຳກໍບໍ່ໄດ້ ຈຳບໍ່ໄດ້. ກໍຄືເອົາກັນໄດ້ຢູ່ ກໍຈັ່ງຊັ້ນແຫຼ້ວ ຈັ່ງຊັ້ນແຫຼ້ວ. ຍາອ້ວນເຈົ້າໄຫ້ເຮັດຫຍັງຄືນ? ຊຶ້ງບໍ່? ວ່າ ຊຶ້ງຫຍັງ? ຂີ້ຮ້າຍປານນັ້ນກໍກ້າມີຜົວສາມຜົວສີ່. ໂອ້ຍ ກູງຶດຫຼາຍ ຂາຍໜ້າຄົນອີກແລ້ວ. ເຈົ້າໄປຂົ່ມຂືນເຂົາເອົາບໍ່ ຫຼືແນວໃດດຽວນີ້? ເວລາເຂົາເມົານີ້ ເຈົ້າລາກເຂົ້າເຮືອນເລີຍ ເຈົ້າແຮງເນາະ. ຈັ່ງຊັ້ນລະ. ຜູ້ໃດຢາກປິດອະບາຍະພູມໄດ້ນັ້ນ ບໍ່ຫາຕັ້ງແຕ່ອັນນັ້ນ ເພາະວ່າສິ່ງທີ່ເຮົາຄິດເຖິງ ເຮົາຄິດເຖິງສະເພາະພະພຸດ ພະທຳ ພະສົງ ເຮົາບໍ່ໄດ້ຄິດເຖິງຢ່າງອື່ນໃຫ້ມາຫ່ວງກັງວົນເດ້. ມີຫຍັງກໍພຸດ ທຳ ສົງຢູ່ຫັ້ນແຫຼະ. ມັນກໍປິດໄດ້ແລ້ວ. ເຮົາບໍ່ໄດ້ໄປບວງສວງ ບໍ່ໄດ້ໄປທຳພິທີຂໍນັ້ນຂໍນີ້ກັບໃຜ ບໍ່ໄດ້ໄປມີຄວາມຄິດ ແລະ ຫວັງວ່າຊິໃຫ້ເທວະດາອິນພົມທັງຫຼາຍມາເສກນັ້ນເສກນີ້ໃຫ້ເດ້. ບໍ່ໄດ້ຄິດເລີຍ. ເຮົາຄິດເຖິງສະເພາະພະພຸດທະເຈົ້າ ກໍຄືໂຕຢ່າງທີ່ເພິ່ນສັ່ງສົມ ແລະ ບຳເພັນບາລະມີມານະ ນັ້ນແຫຼະພະພຸດທະເຈົ້າ ເຈົ້າແຫ່ງຄວາມຮູ້. ກໍເລີຍວ່າຮູ້ທຸກຢ່າງ ຫຼືວ່າເຈົ້າແຫ່ງຄວາມຮູ້ ຄືປະສົບການທັງຫຼາຍໃນການສັ່ງສົມບາລະມີກວ່າຊິເປັນພະພຸດທະເຈົ້າໄດ້ ເລີຍເອີ້ນວ່າເຈົ້າແຫ່ງຄວາມຮູ້ ເລີຍເອີ້ນພະພຸດທະເຈົ້າ. ເມື່ອເພິ່ນສຳເລັດມາແລ້ວ ເພິ່ນກໍຈັ່ງມາບັນຍັດແນວທາງການປະຕິບັດເພື່ອໃຫ້ຄວາມພົ້ນທຸກ ຄືທຳ ຫຼື ພູດເຖິງຄວາມຈິງຈັ່ງຊີ້ນະ. ເລື່ອງຈິງໃນການທີ່ເຮັດໃຫ້ທຸກຄົນພົ້ນທຸກໄດ້, ເລື່ອງຈິງໃນການທີ່ເຮັດໃຫ້ທຸກຄົນເຂົ້າສູ່ພະນິບພານໄດ້ ເອີ້ນວ່າພະທຳ. ຜູ້ໃດເດີນຕາມສິ່ງທີ່ພະອົງບອກສອນໄດ້, ທຳຕາມໄດ້ ເລີຍເອີ້ນວ່າພະສົງ. ນັ້ນແຫຼະ. ໄປທາງໃດກໍບໍ່ຫວາດຫວັ່ນຄານຄາມ ສະບາຍ. ຖ້າຜູ້ໃດເປັນພະສົງໄດ້ແລ້ວ ຈັກວ່າລະ ຍົກມືໄຫວ້ຕົວເອງໄດ້ ນັ້ນແຫຼະ ພຸດທັງ ທຳມັງ ສັງຄັງ ສະລະນັງ ຄັດສາມິ ກໍເຈົ້າຂອງນັ້ນແຫຼະເປັນສະລະນະຂອງເຈົ້າຂອງເອງ. ເຮົາບໍ່ໄດ້ສົນໃຈເດ້ ຜີສາງນາງໄມ້ ເທວະດາອິນພົມ ພວກງູ ງູຂຽວ ກ່ຽວກະປອມ ນົກໝູ່ນີ້ ຄຸດນັ້ນແຫຼະ ນົກກໍເລີຍ ຍັກໝູ່ນີ້ກໍເດັກນ້ອຍກາຕູນ ຢາກວ່າເຮົາບໍ່ໄດ້ສົນໃຈເດ້ຕົວນັ້ນ. ນີ້ເອີ້ນວ່າເພິ່ງຕົນ ແລ້ວກໍເພິ່ງທຳ. ເພິ່ງຕົນ ຕົນແລເປັນທີ່ເພິ່ງຂອງຕົນ ເຊື່ອຜົນຂອງກຳ ເຊື່ອການກະທຳຂອງເຈົ້າຂອງເອງ. ເພິ່ງຕົນເພິ່ງທຳ ແລ້ວກໍນຳແນວທາງຂອງພະພຸດທະເຈົ້າ ກໍສົງທຳພຸດ ພຸດທຳສົງ ກໍລວມກັນເປັນໜຶ່ງໝົດຕົວະ ມີຢູ່ໃນຫົວໃຈຂອງເຮົາ. ເຮົາບໍ່ເຄີຍຄິດເຖິງເລື່ອງອື່ນ ໃນວ່າຊິໃຫ້ຜູ້ນັ້ນຜູ້ນີ້ມາປົກປ້ອງຄຸ້ມຄອງ ບໍ່ມີທາງ. ເຈົ້າຂອງນີ້ແຫຼະປົກປ້ອງເຈົ້າຂອງເອງ. ຄືພວກເຂົາມີອີ່ຫຍັງຫ້ອຍເຕັມຄໍເດ້ຊັ້ນ ຄິດຕິວ່າອັນນັ້ນຊິໄປປົກປ້ອງໄດ້ ແລ້ວກໍຂີ່ລົດເມົາເຫຼົ້າຢູ່ພໍຊັ້ນນັ້ນຕິ ມັນຕາຍຊ້ຳ ປົກປ້ອງຢູ່ບໍ່ລະບາດນີ້? ຊິເອົາຫຍັງມາປົກປ້ອງ? ແງນໆ ແງນໆ ໄປເທິງເມົາເຫຼົ້າ ເຊໄປເຊມາ ແລ້ວເບິ່ງຂອງຂັງຫ້ອຍເຕັມຄໍຢູ່ ຂ ຄົນມັນຕາຍຕິ ຂອງກໍຂັງຢູ່ຄືເກົ່າມັນນັ້ນຕິເນາະ. ໃຜຊິໄປປົກປ້ອງ ແມ່ນບໍ່ຍາຍຂຽວ? ເມົາເຊຢູ່ຊັ້ນ ໄດ້ຖີບຕໍ່ແລ້ວເນາະ. ສະນັ້ນ ຖ້າເຮົາເຂົ້າໃຈໃນຈຸດວ່າ ຕົນແລເປັນທີ່ເພິ່ງຂອງຕົນ ສັດໂລກເປັນໄປຕາມກຳແລ້ວ ເຮົາບໍ່ເພິ່ງສິ່ງອື່ນ ເຮົາບໍ່ຄິດເຖິງສິ່ງອື່ນເລີຍ ນອກຈາກພະພຸດ ພະທຳ ພະສົງ. ສະນັ້ນທຸກຄົນໃຫ້ມີເຮືອນຂອງໃຈ ວິຫານລະທຳ ພາສາບາລີວ່າ ວິຫານແປວ່າທີ່ຢູ່ ທີ່ຢູ່ຂອງໃຈ ພາສາເຮົາວ່າເຮືອນໃຈກໍໄດ້ ທີ່ຢູ່ຂອງໃຈ. ຈຶ່ງວ່າໃຫ້ທຸກຄົນຝຶກຫັດໃນການຊົງຊານ ແລະ ເຂົ້າຊານ. ສະມາທິເປັນຈັ່ງໃດ? ສະມາທິແປວ່າຕ້ອງມີຈິດໃຈມຸ່ງໝັ້ນສູ່ຈຸດໝາຍຢ່າງໜຶ່ງ ກໍຄືວ່າເປັນຜູ້ໃຫ້ເຂົ້າເຖິງຄວາມສະຫງົບອັນເປັນອຸເບກຂາ. ກໍເລີຍຕ້ອງອາໄສຊານ ຄືການເພັ່ງຢູ່. ເຮົາອາໄສຊານນັ້ນລະ ເປັນເຮືອນແຫ່ງໃຈ ຫຼືວ່າເປັນວິຫານລະທຳ ຈະເລີນສະຕິ ອັນດຽວກັນເບິດ ຊື່ມັນຊື່ໆເດ້ອັນນັ້ນ. ໃຫ້ທຸກຄົນຈັບຈຸດອຸນາໂລມໃຫ້ໄດ້ນັ້ນ. ເລີ່ມຕົ້ນແລກທີ່ເຮົາ ການຝຶກຫັດ ວິຕົກ ວິຈານ ປີຕິ ນະ. ວິຕົກຄືຄຳບໍລິກຳທີ່ໃຫ້ທຸກຄົນເອົາກຳນົດລົມຫາຍໃຈເຂົ້າ ພຸດ ອອກ ໂທ ພຸດ ໂທ ນີ້ເອີ້ນວ່າວິຕົກ. ວິຈານສືບຕໍ່ເນື່ອງ. ຖ້າປີຕິເກີດຂຶ້ນ ກໍຄືອາການນິ້ມໆ ໜ່ວງໆ ຢູ່ໃນລະຫວ່າງກາງໜ້າຜາກ ກາງຄິ້ວເຮົານັ້ນແຫຼະ ເປັນເອກະຄະຕາລົມ ນີ້ເປັນເຮືອນຂອງໃຈອີກແລ້ວ ເປັນວິຫານລະທຳແລ້ວ ເປັນການຈະເລີນສະຕິແລ້ວ ເປັນການຫາທີ່ຢູ່ຂອງເຈົ້າຂອງ ເປັນທີ່ລະງັບ ລະງັບຫຍັງ? ລະງັບຄວາມຟຸ້ງສ້ານນະ ອັນນີ້ແຫຼະ. ບາດນີ້ກໍປີຕິສຸກເອກະຄະຕາ ຄຳບໍລິກຳຫາຍໄປ ເຫຼືອແຕ່ປີຕິ ແລ້ວກໍລະ ນີ້ກໍເປັນຊານທີສອງນະ ວິຕົກວິຈານຫາຍໄປ ຍັງແຕ່ປີຕິ. ບາດນີ້ວິຕົກວິຈານຫາຍໄປ ປີຕິເປັນອາລົມດຽວ ເກີດແຕ່ສຸກ ມີຄວາມສຸກອີ່ມຢູ່ຈັ່ງຊັ້ນ ເປັນຊານທີສາມຕົວະນະ. ຖ້າລະສຸກ ລະສຸກໄປແລ້ວ ມັນກໍເປັນຊານທີສີ່ ມັນເຂົ້າອັນນັ້ນ ມັນເຂົ້າອັນນັ້ນຍາກຢູ່ ແຕ່ວ່າກໍບໍ່ຍາກດອກ ຖ້າຍາກກໍຄືຊິບໍ່ມີໃຜເຮັດໄດ້. ເຂົ້າໃຈບໍ່ຍາຍເຕືອນ? ເປັນໃດຄືຂີ້ຮ້າຍຄັກແທ້ເດເນາະ? ເຮັດໄດ້ຢູ່ບໍ່ຊຸມື້ນີ້? ເຮັດໄດ້ຢູ່. ເອົາ ຄືດ່າຜົວດຸແທ້? ຫາເຮືອນຂອງໃຈ ວິຫານລະທຳ ຈະເລີນສະຕິ ກໍອັນດຽວກັນເບິດ. ສະຕິແປວ່ານຶກ ແປວ່າຄິດເຖິງ ກໍຄິດເຖິງຈຸດອຸນາໂລມ ຊິຄິດເຖິງຫຍັງ? ວິທີຝຶກເຮົາກໍງ່າຍໆ ແລ້ວບຸກຄົນທີ່ວ່າເປັນອາການປວດຫົວ ຫຼືມົວມືດໃນຕາ ໃນຂອບຕາ ເບົ້າຕາ ໂບກຕາ ອາການມຶນງົງ ຖ້າຜູ້ໃດຝຶກອັນນີ້ໄປແລ້ວ ມັນກໍຊິຄ່ອຍຄາຍຫາຍໄປເອງ. ຂຶ້ນຢູ່ກັບຄວາມພຽນ ຄວາມພະຍາຍາມຂອງເຈົ້າຂອງ ຂຶ້ນຢູ່ກັບການ ເຮົາຊິຂະຫຍັນເຮັດບໍ່? ເຮົາຊິຂະຫຍັນຈັບຈຸດອຸນາໂລມບໍ່? ນິ້ມໜ່ວງໄປຊິ ໃນລະຫວ່າງສັນຈະມູກຂຶ້ນໄປຫາກາງໜ້າ ກາງຄິ້ວ. ເມື່ອຫັນກາງຄິ້ວແລ້ວ ບາດມັນຊິໝັ້ນຄົງຈິງ ມັນກໍໝັ້ນຄົງຢູ່ກາງໜ້າຜາກນັ້ນແຫຼະ. ບໍ່ແມ່ນກາງຄິ້ວເດ້ບາດນີ້ ມັນຊິເລີຍຂຶ້ນມາລະຫວ່າງກາງໜ້າຜາກ ເປັນກະດານມັນ. ຮູ້ຈັກກະດານໜ້າຜາກບໍ່? ຫົວກະໂຫຼກນັ້ນແຫຼະ ຫົວກະໂຫຼກ ແຕ່ວ່າເປັນກະດານຫົວກະໂຫຼກໜ້າຜາກ. ແລ້ວກໍຄົນທີ່ວ່າຕັ້ງແຕ່ກີ້ມີອາການມຶນງົງຊ້ຳ ມັນຫາຍໄດ້ແລ້ວນະ. ນີ້ເປັນຄຳຖາມຂອງເຂົາເຈົ້າ ທີ່ເຂົາເຈົ້າວ່າ ເຂົາເຈົ້າຫາຍເດ້. ແຕ່ວ່າມີອີກອາການໜຶ່ງ ເວລາເຈີກັບຄົນມາກໆ ຜູ້ຄົນວຸ່ນວາຍ ມັນຍັງມີອາການເປັນຕຶບໆ ຂຶ້ນມາອີກຄືເກົ່າວ່າຊັ້ນ. ຊິແກ້ໂດຍວິທີໃດ? ຟັງດີໆເດີ ອັນຜູ້ທີ່ຖາມນັ້ນນະ. ໃນຂະນະທີ່ເຮົາຄຸຍກັນ ຖ້າເກີດເລື່ອງທີ່ວ່າຄັບແຄ້ນໃຈແດ່ຈັ່ງຊີ້ ຊິມີອາການປວດຫົວຂຶ້ນມາເປັນຄືອາການເກົ່າໂລດ. ໃຫ້ກົ້ມເບິ່ງປາຍຈະມູກເຈົ້າຂອງຄືເກົ່າ ແຕ່ວ່າໃຫ້ແຍ້ມປາກຂຶ້ນ ສູບລົມເຂົ້າເລິກໆ. ຕົວນີ້ຊິເຢັນຜ່າກາງຫົວໄປ. ມັນຊິເຂົ້າໃຈບໍ່ເນາະ? ເຫຼືອບຕາດູປາຍຈົມູກຕົວເອງ ແລ້ວແຍ້ມປາກ ແຍ້ມປາກແລ້ວສືບລົມເຂົ້າ ຈົນວ່າສຸດທ້ອງເລີຍ ແລ້ວອາການໜຶ່ງຊິເຢັນຜ່າກາງ ເຢັນຜ່າກາງ ລະຫວ່າງກາງຄິ້ວ ຜ່າກາງກະດານໜ້າຜາກ ຈົນເຖິງຫົວໄດ້ເລີຍ ແລ້ວຊິມີອາການຂົນລຸກຊູຊ່າໃນລະຫວ່າງກະງ່ອນ ຫຼືວ່າຄີງ ຄີງທັງໄຫຼ່ທັງນີ້ລະ. ຖ້າມັນເປັນເມື່ອໃດ ສູດລົມເຂົ້າ ໃນຂະນະທີ່ຄຸຍກັນຢູ່ນັ້ນແຫຼະ ບໍ່ມີຜູ້ໃດຮູ້ອາການນຳເຮົາດອກ. ສົມມຸດວ່າກຳລັງຄຸຍກັນຢູ່ ກຳລັງຖືກລັດຖືກບີບຢູ່ຈັ່ງຊີ້ ເຫຼືອບຕາດູປາຍຈົມູກ ແຍ້ມປາກ ສືບລົມເຂົ້າ ອັນນີ້ ສູດລົມເຂົ້າ ປືດຂຶ້ນມາ ມັນຊິເຢັນເບິດກະດານຫົວໜ້າຜາກ ເຢັນເບິດກະດານຫົວນີ້ ຂຶ້ນເທິງຫົວພ້ອມ ລົງມາກະງ່ອນພ້ອມ ຂົນລຸກພ້ອມ ຂົນຄີງລຸກພ້ອມ ນັ້ນແຫຼະ ເອົາໄປເຮັດເບິ່ງ ເອົາໄປເຮັດເບິ່ງ ທັງໆທີ່ກຳລັງຄຸຍກັນແບບວຸ່ນວາຍຢູ່ນັ້ນແຫຼະ ເຮັດໂລດ ເພາະວ່າມັນເຮັດຄາວດຽວໜຶ່ງ ເຮັດຄັ້ງໜຶ່ງ ສອງຄັ້ງ ສາມຄັ້ງ ສີ່ຄັ້ງ ຫ້າຄັ້ງ ເຖິງ 10 ຄັ້ງ ເຮັດໄປເລື້ອຍໆ ດຽວອາການນີ້ຊິເປັນປົກກະຕິເອງ ເຮົາຊິບໍ່ມີອາການມຶນງົງເອງດອກນະ. ແລະ ຕອບຄຳຖາມຄົນຜູ້ນັ້ນເດີ ຈະແກ້ຢ່າງໄລ ແກ້ອາການປວດຫົວມຶນງົງນັ້ນແກ້ໄດ້ແລ້ວ ຮູ້ຈັກແລ້ວ ແຕ່ວ່າເວລາຄຸຍກັນ ຖ້າມີບັນຫາຂຶ້ນມານິດໜ້ອຍນັ້ນລະ ພູດເຖິງວ່າມີບັນຫາ ເປັນອີກ ເປັນຕຶບໆອີກ ກໍເລີຍວ່າໃຫ້ເຫຼືອບຕາດູປາຍຈົມູກຕົວເອງ ແຍ້ມປາກຂຶ້ນ ແມ່ນຟັງຢູ່ດຽວນີ້ກໍເຮັດດຽວນີ້ ບໍ່ທັນໄດ້ສູນຜິດກັນກໍຊ່າງ ເຮັດດຽວນີ້ເລີຍ ເຮັດເບິ່ງເລີຍ ຊິຮູ້ຈັກເອງ ວ່າມັນຊິເຢັນຂຶ້ນໄປເບິດຫົວພຸ້ນລະບາດນີ້. ນີ້ແຫຼະ ນີ້ຄືວິທີແກ້ ແມ່ນຟັງຢູ່ດຽວນີ້ ໃຫ້ເຮັດດຽວນີ້ ມັນຊິເຢັນໄປ ກໍຊິໃຫ້ມັນເກີດກ່ອນເຮັດຫຍັງ ຄືບໍ່ປ້ອງກັນ? ປ້ອງກັນກັບແກ້ໄຂມັນຄົນລະເລື່ອງກັນເດ້. ປ້ອງກັນໄວ້ມັນກໍບໍ່ເກີດຕົວະ ແຕ່ແກ້ໄຂມັນແຄ່ປາຍເຫດ ມັນເກີດແລ້ວເດ້. ເຮັດດຽວນີ້ ຜູ້ຖາມນັ້ນນະ ວືດຂຶ້ນໂລດ ເຢັນເບິດກະໂຫຼກຫົວພຸ້ນບາດນີ້ ສືບລົມເຂົ້າ ສຸດລົມຫັ້ນແຫຼະ ສຸດລົມເຈົ້າຂອງເອງ ນັ້ນແຫຼະ. ບັດນີ້ວິທີດັກກອງຄວາມຄິດ ບຸກຄົນທີ່ຢາກຈັບຄວາມຄິດໄດ້ ຈັບແບບໃດ? ສືບລົມເຂົ້າ ກັ້ນຫາຍໃຈເອົາໄວ້ ແຕ່ວ່າເຫຼືອບຕາ ຕ້ອມຕາເບິ່ງປາຍຈົມູກເຈົ້າຂອງ ມື້ໜຶ່ງເຮັດຈັກ 10 ເທື່ອ ສືບລົມເຂົ້າແບບເກົ່ານັ້ນແຫຼະ ສູດລົມເຂົ້າ ແຍ້ມປາກເດ້ ກັ້ນກຶກໄວ້ ໃຈຊິຂາດ ປ່ອຍລົມອອກ ສູດລົມເຂົ້າ ກັ້ນກຶກໄວ້ ປ່ອຍລົມອອກ ໃຫ້ເຮັດຢູ່ຈັ່ງຊີ້. ຄິດເບິ່ງດູ ຄວາມຄິດມັນຊິໄຫຼໄປບໍ່ ໃນຂະນະທີ່ເຮົາຢຸດລົມຫາຍໃຈ ກັ້ນຄວາມຄິດ ເບິ່ງດູ ມັນຊິໄຫຼໄປບໍ່? ນີ້ຄືວິທີດັກຈັບຄວາມຄິດ ບໍ່ໃຫ້ມັນຄິດນັ້ນແຫຼະ. ເຮັດໄປເຖາະ ດຽວກໍເຂົ້າໃຈເອງດອກວ່າມັນເປັນຈັ່ງໃດ. ເພິ່ນຫາວິທີວ່າລັດສັ້ນ ເຮັດຈັ່ງໃດເຮົາຊິຢຸດຄິດໄດ້ ກໍເຮັດຈັ່ງຊີ້ລະ. ສຳລັບຄຳຖາມບຸກຄົນທີ່ວ່າ ເຮັດຈັ່ງໃດຊິຢຸດຄິດໄດ້ ທັງໆທີ່ມືນຕານີ້ແຫຼະນະ ຫຼັບຕາກໍເຮັດໄດ້ ມືນຕາກໍເຮັດໄດ້ເດີ. ນີ້ລະເອີ້ນວ່າເຮົາພະຍາຍາມທີ່ຊິມີວິຫາລະທຳ ເຮືອນຂອງໃຈ ທີ່ຢູ່ຂອງໃຈເຮົາ ທີ່ຢູ່ຂອງຄວາມຮູ້ສຶກ. ໃຈນີ້ເປັນຄວາມຮູ້ສຶກ ນັ້ນເປັນພາສາພູດ ພາສາຂຽນວ່າຈໍອາຍໃຈນັ້ນນະ. ທີ່ຈິງຄືຄວາມຮູ້ສຶກນະ ເອີ້ນວ່າເຮືອນແຫ່ງໃຈ ເຮືອນແຫ່ງທຳກໍວ່າໄປ ວິຫາລະທຳກໍວ່າໄປ ເຮົາຊິເອີ້ນວ່າຊົງຊານກໍວ່າໄປ ຈະເລີນຊານກໍວ່າໄປ ຈະເລີນສະຕິກໍວ່າໄປ ອັນດຽວກັນເບິດ. ທຸກຄົນທີ່ມາທັງເບິດຢູ່ໃນນີ້ເຮັດໄດ້ເບິດແລ້ວບໍ່ ພວກເຮົາ? ໄທບ້ານຈອກເຮັດໄດ້ເບິດແລ້ວ ຫຼືເຮັດເອົາແຕ່ເລກ? ຍາຍຫ່ານັ້ນ ບໍ່ແມ່ນໄດ້ມານັ່ງເຮັດເອົາແຕ່ເລກ ຝັນເຄີ້ມໄປ ກໍວ່າເດ້ ຄົນຂາຍເລກເນາະ ກໍເຮັດເອົາແຕ່ເລກແລ້ວເວີຍ. ເຮັດເປັນຢູ່ບໍ່? ພະຍັກໜ້າໄດ້ໄໝ? ວ່າຊັ້ນກໍຍົກຄິ້ວກໍໄດ້ ແນ່ນອນຢູ່ແລ້ວ ກໍວ່າໄປ ພາສາສ່ຳນີ້ເນາະ. ເຮັດໄປ ເພັ່ງເຂົ້າໄປ. ແຕ່ວ່າຊົງຊານກໍແມ່ນເດີ ແມ່ນເຮົາໄປຟັງຜູ້ອື່ນມາ ຊົງຊານກໍຢ່າໄປງົງ ກໍຄືອັນນີ້ແຫຼະທີ່ເຮົາເຮັດຢູ່ດຽວນີ້ແຫຼະ. ຈະເລີນຊານກໍອັນດຽວກັນ, ຈະເລີນສະຕິກໍອັນດຽວກັນ, ວິຫາລະທຳກໍອັນດຽວກັນ, ເຮືອນຂອງໃຈ, ເຮືອນແຫ່ງໃຈກໍອັນດຽວກັນເດີ, ອັນດຽວກັນນີ້ແຫຼະ. ມັນຄົນລະຊື່ຊື່ໆດອກ, ແລ້ວແຕ່ເຂົາເຈົ້າຊິເວົ້າພາສາ. ໃຫ້ພວກເຮົາມີທີ່ຢູ່ ແລ້ວກໍທີ່ສຳຄັນໃນບຸກຄົນທີ່ຊິຜ່ານ ປິດອະບາຍະພູມຂອງເຈົ້າຂອງເອງ, ຈະໄປຖືເອົາສິ່ງອື່ນນອກຈາກພະພຸດ ພະທຳ ພະສົງ, ແລ້ວກໍບໍ່ຕ້ອງໄປເກງໃຈໃນຜີສາງນາງໄມ້ເທວະດາອິນພົມທັງຫຼາຍ. ກໍບໍ່ແມ່ນວ່າໃຫ້ໄປລົບຫຼູ່ເດ້ລະ. ຄືວ່າ ຖືວ່າເຮົາບໍ່ຖືແລ້ວ ພວກງູ ພວກນົກ ພວກສານປູຕາ ເຮົາບໍ່ຖືແລ້ວ ຈັ່ງຊີ້ ເຮົາກໍຢູ່ແຕ່ເຮົາ ເຮົາບໍ່ໄປເອົາອັນ ສາທຸເດີປູຕາເອີຍ ຊ່ອຍລູກຊ່ອຍຫຼານແດ່ເດີ ຈັ່ງຊີ້ນະ ຄືບໍ່ມີອີກ. ແລ້ວກໍເຂົາພາກັນລ້ຽງຜີລ້ຽງສາງນຳບ້ານ ຈັ່ງຊີ້ ກໍຢ່າໄປສົນໃຈ ໃຫ້ມັນຕັດຂາດ ຕັດຂາດຈາກໃຈຂອງເຈົ້າຂອງເອງນະ. ຖ້າບໍ່ເຊື່ອກໍຢ່າລົບຫຼູ່ເດ້ ວ່າເດ້ເນາະ, ບໍ່ໄດ້ລົບຫຼູ່ ກູຕີນກວາດຖິ້ມເບິດນະ. ເຂົ້າໃຈບໍ່ລະ? ໃຫ້ມັນຕັດຂາດອອກຈາກພຸ້ນແຫຼະ. ເຮົາກໍບໍ່ຄຸຍ ເຮົາກໍບໍ່ປາກ, ຄືວ່າເຮົາເລີກອອກ ຂາດອອກຈາກໃຈແລ້ວນີ້ ເຮົາບໍ່ຖືເອົາແລ້ວນັ້ນນະ, ເຮົາບໍ່ໄປນຶກເຖິງແລ້ວ ບໍ່ໄປຄິດເຖິງແລ້ວ ບໍ່ເອົາເປັນສາລະນະແລ້ວ ບໍ່ເອົາ. ແຕ່ກີ້ເຮົາບໍ່ຮູ້ຈັກ, ບັດນີ້ເຮົາມາຟັງທຳພະພຸດທະເຈົ້າແລ້ວ ເຮົາກໍຕ້ອງປ່ຽນພິກອອກມາໃໝ່ລະເວີຍ. ເຮົາບໍ່ນັບຖືສິ່ງອື່ນເລີຍນອກຈາກພະພຸດ ພະທຳ ພະສົງ ນັ້ນ ຢູ່ແຕ່ແຄ່ນີ້. ມັນຊິຫາຢູ່ຫາກິນ ຕຶກແຫປູປາຢູ່ກໍຊ່າງຕົວະ, ກັບມາກໍມາໄຫວ້ພະ ອະລະຫັງສຳມາສຳພຸດໂທ ພະຄະວາ ຢູ່ແມເນາະ. ນອນກໍລະນຶກໄປຕິ ລະລຶກເຖິງຄວາມເກີດ ຄວາມແກ່ ຄວາມເຈັບ ຄວາມຕາຍໄປເລື້ອຍໆ ກໍພາວະນາໄປຈົນຫຼັບ. ເຮັດຈັ່ງຊີ້ຊຸມື້ກໍໄດ້ ໄປຕຶກແຫໄປນຳ ຕິດເບັດໄປນຳ ຂ້າໄກ່ໄປນຳ ຫາຂົວຂີ້ປົມໄປນຳ ຂົວຫອຍໄປນຳ. ເຮັດຈັ່ງໃດມັນທຸກມັນຍາກເນາະ ມັນບໍ່ມີກິນເວີຍ ເຮັດໄປຈັ່ງຊັ້ນແຫຼະ. ນັ້ນແຫຼະ ບາງທີເຮົາກະຄິດຊິຕັ້ງໃຈໃສ່ທັງເບິດ ມັນກະບໍ່ອາດສາມາດເຮັດໄດ້. ຖ້າບຸກຄົນຜູ້ໃດຍັງມີຄວາມສັດທາເຊື່ອໝັ້ນ ເຊື່ອຖືໃນພະທຳສົງ ກະຖືເອົາສະເພາະສິ່ງນັ້ນ. ແມ່ນຊິມີການທຳມາຫາກິນລັກສະນະວ່າໄດ້ຂ້າປູຂ້າປາໄປກິນຢູ່ກະຊ່າງ ບາບກຳນັ້ນໄດ້ຢູ່ບໍ່? ໄດ້. ຄືຈັ່ງເຮົາເປົ່າໄຟຟູໆ ໄຟ ສະເກັດໄຟມັນແຕກໃສ່ໂປະແປະໂປະແປະລະ ເພາະວ່າເຮົາລະຫາລ້ຽງຊີບ ຕົວນັ້ນ ກໍມີເປັນທຳມະດາເນາະ. ແຕ່ຊິທຽບເຖິງແລ້ວ ໂຈນອົງຄຸລິມານມັນກໍຂ້າຄົນພຸ້ນຕົວະ ບໍ່ແມ່ນປາຊ້ຳ ບັກຫຼາຍພຸ້ນຕົວະ ພັນກວ່າພຸ້ນລະ 1010 ກວ່າ 1016 ນິ້ວ ຫຼື 17 ນິ້ວນັ້ນແຫຼະ. ດຽວຖາມລາວໃໝ່ກ່ອນ 16 ນິ້ວ 1016 ນິ້ວ. ຂ້າທີແລກນັ້ນນະ ລາວບໍ່ໄດ້ທັນໄດ້ຫ້ອຍໄວ້ເດ້ ລາວເອົາຍັດໄວ້ໂກນໄມ້ມັ້ງ ເອົາໄປເຊື່ອງໄວ້ຕາມຊອກຫຼືບຫີນມັ້ງເດ້. ຈັ່ງຊັ້ນແຫຼະ ບັດນີ້ມັນລືມ ແມ່ນບໍ່ລືມກໍນົກເອົາໄປມັ້ງ ກາເອົາໄປມັ້ງ ຫຼືໜູຄາບໄປມັ້ງ ພັງພອນເອົາໄປມັ້ງ ບັດເລີຍຫາວິທີຫ້ອຍເອົານັ້ນແຫຼະ. ນັ້ນແຫຼະ ກໍບໍ່ໄດ້ສະໜັບສະໜູນໃຜໄປຂ້າໃຜເດ້. ແຕ່ພູດເຖິງວ່າບຸກຄົນທີ່ມີຄວາມເຊື່ອຖື ມີຄວາມສັດທາ ມີຢາກນັ້ນຢູ່ ກໍເຮັດໄປຕາມນັ້ນແຫຼະ. ສັນຕະຕິອາມາດ ຂ້າຫຼາຍກວ່າອົງຄຸລິມານອີກ ມາເປັນແສນ ກະທະຫານເຂົາກໍຂ້າຫຼາຍເລີຍ ລາວອະລະຫັນຄືກັນນັ້ນແຫຼະ ມັນກໍເລີຍ ແລ້ວພວກປະເພດນາຍໂຈລະຄາດອີກຜູ້ໜຶ່ງ ນີ້ຫັງມະຫາໂຈນຕົວະ ແຕ່ເກີດມາຂ້າແຕ່ຄົນ ຕົວນີ້ກໍເລີຍ ປຸ້ນຈີ້ຂ້າຂົ່ມຂືນ ນີ້ຫັງໜັກ ຜູ້ນີ້ ວ່າຊິດ່າບັກຫ່ານີ້ກໍບໍ່ວ່າ ວ່າບໍ່ໄດ້ ເພາະວ່າເຂົາບັນລຸແລ້ວ. ຖ້າວ່າໃນອະດີດເພິ່ນວ່າຢູ່ ບັນລຸແລ້ວ ອະນາຄາມີເດ້ ບາດເຈົ້າຊິຕາຍ ບໍ່ແມ່ນ ອະລະຫັນເລີຍ ຕາຍມື້ນັ້ນ ອະລະຫັນມື້ນັ້ນ ຕາຍມື້ນັ້ນ. ສັນຕະຕິອາມາດຄືກັນ ອະລະຫັນມື້ນັ້ນ ຕາຍມື້ນັ້ນ ໃນຕຳລາວ່າຈັ່ງຊັ້ນ. ແຕ່ຈັກໜ້ອຍ ພວກອັນຍົກອ້າງມັນຊິມາຖຽງ ຍົກອ້າງ ກ່າວອວດ ມັນຊິມາຖຽງ ຕ້ອງດັກຄໍມັນໄວ້ກ່ອນ. ໄດ້ມື້ນັ້ນກໍຕາຍມື້ນັ້ນ ອະລະຫັນໃນຄາລະວາດນັ້ນນະ. ຕຳລາມີແນວນັ້ນ ຕັ້ງແຕ່ພະແທ້ໆຍັງອະລະຫັນຍາກ ພວກພິກສຸນັກບວດຍັງອະລະຫັນຍາກຢູ່ ຈະມາຢາກຖຽງຫຼາຍອັນເລື່ອງອັນຄາລະວາດບັນລຸທຳ ອັນນັ້ນຈັ່ງຊັ້ນຈັ່ງຊີ້ເນາະ. ຕັ້ງພິກສຸນັກບວດມີຢູ່ນີ້ເປັນແສນໆນີ້ກໍມີຈັກອົງ ມີບໍ່ກີ່ອົງດອກໜ້າ ບໍ່ພໍຮ້ອຍຊ້ຳດຽວນີ້. ເອົາເຖາະແມ່ ຈັ່ງຊັ້ນແຫຼ້ວ. ວ່າໃຫ້ທຸກຄົນໃຫ້ກຳລັງໃຈຕົວເອງເດີ ໃຜກໍດີ. ນາງອຳພະປາລີ ທັງຫຼາຍຜົວຕົວະ ຂອງຈິງຊ້ຳ ເອົາກັນອີ່ຫຼີຊ້ຳເນາະ ບໍ່ແມ່ນຝັນຄືຍາຍອັນນີ້ ຝັນຊື່ໆກໍເອົາມາຄິດ. ອຸ້ຍ ນາງອຳພະປາລີ ລາວມີລູກສອງຄົນເດ້ ກະນາງສິລິມາກັບໝໍຊີວົກ ນີ້ລູກນາງອຳພະປາລີເດ້ນີ້ ອຳພະປາລີ. ພໍ່ໃຫຍ່ພິມພິສານເລີຍເອົາລູກສາວລາວມາໄວ້ພີ້ ເອົານາງນັ້ນແຫຼະ ບໍ່ແມ່ນ ບໍ່ແມ່ນເວີຍ ພໍ່ໃຫຍ່ພິມພິສານ ເອົານາງອຳພະປາລີມາ ແລ້ວຈັ່ງວ່າໄດ້ນາງສິລິມານີ້ກັບໝໍຊີວົກ. ແຕ່ວ່ານາງສິລິມາບໍ່ຮູ້ວ່າລູກໃຜ ເບິ່ງດູນັ້ນນະ ບໍ່ຮູ້ວ່າລູກໃຜເດ້ນັ້ນນະ ນາງສິລິມາ. ແຕ່ວ່າໝໍຊີວົກຮູ້ຢູ່ວ່າເປັນລູກໃຜ ລູກພໍ່ໃຫຍ່ພິມພິສານ. ຈັ່ງຊັ້ນແຫຼະ. ບາດສຸດທ້າຍລາວ ໃນຕຳລາບັນທຶກໄວ້ວ່າ ລາວບັນລຸອະລະຫັນພຸ້ນເດ້ລະ. ນາງສິລິມານັ້ນ ໃນບັນທຶກວ່າບັນລຸໂສດາບັນແມ່ນບໍ່ລະ? ເຂົາບໍ່ຢູ່ແຄ່ນີ້ດອກ ກູບໍ່ຢູ່ເດີ ກູຮູ້ຈັກຄັກປານນີ້ແລ້ວ. ເຂົາກໍຕໍ່ຂ້າງບົນເລີຍແຫຼະ ປຶບ ຂ້າງບົນພຸ້ນ. ນີ້ແຫຼະ ໃຫ້ກຳລັງໃຈແຕ່ລະຄົນ ຈົ່ງໃຫ້ກຳລັງໃຈຕົວເອງ. ຂອງບາງຢ່າງເຮົາກໍຄິດເຖິງບໍ່ເຫັນບໍ່ພໍ້ ກໍເລີຍຕ້ອງເວົ້າ. ບໍ່ມີຜູ້ໃດມາໃສ່ໃຈສ່ຳຜູ້ເພິ່ນຕັ້ງໃຈໃສ່ດອກ ໃນການຄົ້ນຄວ້າສະແຫວງຫາຂໍ້ອັດຂໍ້ທຳ ບັນທຶກທຳ ຫຼືວ່າເດີນຕາມຮອຍພະພຸດທະເຈົ້ານີ້ ສຶກສາຄົ້ນເອົາແຫຼກລານເບິດນັ້ນແຫຼະ. ພະໄຕປິດົກມີຈັກສະບັບ ແຫຼກລານເບິດ ໝຸ່ນເບິດ ອ່ານນັ້ນ ໝຸ່ນເພາະວ່າຫຍັງ ຕາສິນ ນານຈົບໄດ້ສູນເດ້ ຈັບສີກຟາດລົງເນາະ ຕາສິນ. ແລ້ວກໍນອກພະໄຕປິດົກກໍມີເດີ ບາງທີມາໃນອະສົງ 108 109 ບາງທີມາໃນທີ່ຕ່າງໆກໍມີເດ້. ເອົາຄົ້ນຄວ້າສະບັບໜັງສືລາວຫັ້ນນາ ມັນຈັ່ງຫຼາຍ ຫຼາກຫຼາຍ ເພາະວ່າຈົດຈາລຶກແຕ່ກີ້ມັນເປັນພາສານັ້ນ. ເສຍດາຍຢູ່ໜັງສືເຫຼັ້ມໜຶ່ງ ອ່ານແລ້ວຫາຍໂຕເລີຍ ບັດນີ້ແໝ ໃນນີ້ກໍມີເດ້ ແປກຢູ່ເດ້ ມີຢູ່ 109 ກັນ ໜັງສືເຫຼັ້ມນັ້ນ ອ່ານແລ້ວກໍເສຍເລີຍ. ທີ່ເຮົາໄດ້ສາລາການວິຊາສູດມານັ້ນລະ ອັນນັ້ນແຫຼະ. ບາດຊິໃຫ້ຄິດອອກກໍຈັ່ງອອກ ບາດບໍ່ອອກກໍບໍ່ອອກ ມັນເປັນອີ່ຫຍັງ? ບາດເຮົາຊິມາເວົ້າໃຫ້ຄົນຟັງນີ້ ເວົ້າບໍ່ໄດ້ ບາດຢູ່ຜູ້ດຽວຄັນໄຫຼຫຼຸດໆ ເປັນຈັ່ງຊັ້ນ ຫຼາຍຢ່າງຢູ່. ໃຫ້ທຸກຄົນ ໃຫ້ຫາເຮືອນຂອງໃຈ ໃຫ້ຫາວິຫານລະທຳຂອງເຈົ້າຂອງໃຫ້ມັນເປັນ ກໍຄືການຊົງຊານໃນອາການປີຕິອັນເກີດຈາກຈຸດອຸນາໂລມທີ່ເຮົາຝຶກກັນຢູ່ນີ້ແຫຼະ. ຜູ້ໃດຕາຍໃນຈຸດອຸນາໂລມໄດ້ ຢ່າງຕ່ຳກໍເປັນພົມລະ. ອັນນີ້ພູດເຖິງວ່າຕາຍແບບບໍ່ມີສະໝອງ ຮູ້ຈັກບໍ່? ຊົງຊານຕາຍນີ້ ຖ້າຕາຍມີສະໝອງມັນໂສດາ ສະກິທາຄາ ອະນາຄາ ເຖິງອະລະຫັນພຸ້ນຕິ. ຊົງຊານເສິງເລິງຢູ່ຊື່ໆນີ້ ມັນກໍໄປເປັນພົມແລ້ວເດ້. ແຕ່ວ່ານີ້ເຮົາບໍ່ໄດ້ໃຫ້ຊົງຊື່ໆເດ້ ນີ້ເຮົາກໍປະກອບການໂດຍການສອນອະລິຍະສັດສີ່ຢູ່ແໝ. ສອນຄຳວ່າທຸກ ສອນຄຳວ່າສາເຫດແຫ່ງທຸກ ສອນວິທີດັບທຸກຢູ່ແລ້ວ ແລ້ວກໍທຸກດັບໄປກໍສອນຢູ່ແລ້ວແໝ. ບໍ່ຢູ່ສ່ຳນີ້ດອກ ໃຜກໍດີ. ແຕ່ວ່າຂໍໃຫ້ຈິດມັນມີກຳລັງສາກ່ອນ ບາດນີ້ ທຳຄວາມສະຫງົບໃຫ້ເກີດຂຶ້ນ. ຄຳວ່າສະຫງົບນີ້ ສະຫງົບຈາກການຄິດປຸງແຕ່ງສະແຫວງຫາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ຫຼືເອີ້ນວ່າຊົງຊານກໍໄດ້ ຈະເລີນຊານກໍໄດ້ ຫາເຮືອນທີ່ຢູ່ແຫ່ງໃຈກໍໄດ້. ນັ້ນແຫຼະ ກໍເອົາອາການປີຕິມາຢູ່ໃນນີ້ແຫຼະ. ຖ້າເຮົາຄິດໄປທາງອື່ນ ມັນຫາຍປັບໂລດເດ້ ອາການນຶບໆໆໆຢູ່ລະຫວ່າງກາງໜ້າຜາກເຮົານີ້. ອາການນີ້ ໜ່ວງໆ ໜຶ່ມໆ ນີ້ ມັນຫາຍໂລດ ຖ້າເຮົາຄິດໄປທາງໃໝ່. ແຕ່ເລີຍເພັ່ງຢູ່ໃນອາລົມນີ້ ເພັ່ງຢູ່ແບບນີ້ ມັນບໍ່ຄິດດອກ. ຖ້າມັນມີກຳລັງພໍແລ້ວ ຄວາມຄลี่ຄາຍ ແລະ ຄວາມເຂົ້າໃຈສັດຈະ ຄືຄວາມຈິງຂອງຮ່າງກາຍເຈົ້າຂອງ ເຮົາຊິຍອມຮັບມັນເອງດອກ. ຕັ້ງແຕ່ເລັກ ຕັ້ງແຕ່ນ້ອຍເກີດມານີ້ ຮ່າງກາຍນີ້ກໍອາໄສເຂົ້າ ແລະ ນ້ຳ ອາຫານ ບຳລຸງລ້ຽງມາເລື້ອຍໆ ຈາກບິດາມານດາກໍໄຫຼຂຶ້ນມາ ໃຫຍ່ແລ້ວກໍກິນເຂົ້າກິນນ້ຳ ອາຫານ ຢາຮັກສາໂລກ ເຄື່ອງນຸ່ງຫົ່ມ. ບາດມັນຊິປ່ວຍ ມັນກໍປ່ວຍຄືເກົ່າ ບາດມັນຊິເຈັບ ມັນກໍເຈັບຄືເກົ່າ. ຄວາມເຖົ້າ ຄວາມແກ່ຊະລານີ້ບໍ່ອາດສາມາດ ບໍ່ມີຢາລ້າງໄວ້ຈັກຢ່າງເລີຍ ຄວາມເຖົ້າ ແລະ ຄວາມຕາຍບໍ່ມີ. ແຕ່ວ່າຄວາມປວດຄວາມປ່ວຍຍັງ ຄວາມປວດຄວາມປ່ວຍນີ້ ຍັງພໍມີຢາບັນເທົາເອົາໄວ້ຢູ່ນະ. ເນຍ ເຮົາກໍເຫັນຄວາມຈິງມັນໄປ ສຸດທ້າຍແລ້ວກໍຕ້ອງຕາຍເນາະ. ເນຍ ນີ້ຄືປັນຍາ ຮອບຮູ້ແຫຼະວ່າສັງຂານທັງຫຼາຍບໍ່ຄວນເຂົ້າໄປຍຶດໝັ້ນຖືໝັ້ນ. ບໍ່ວ່າສັງຂານນອກ ບໍ່ວ່າສັງຂານໃນ. ສັງຂານນອກຄືຮ່າງກາຍນີ້ແຫຼະ ເຮົາກໍມາທຽບໃສ່ຄືຕົ້ນໄມ້ ຄືສັດຕ່າງໆ ດຽວກັນ ເຮົາກັບສັດກໍຕາຍຄືກັນ. ນີ້ຄືສັງຂານນອກ. ສັງຂານໃນຄືຄວາມຄິດ ຈິດຕະສັງຂານ ອະພິສັງຂານ. ຈິດຕະສັງຂານນີ້ແຫຼະ ຄວາມຄິດຂອງເຮົາ. ເຮົາທຸກເພາະວ່າຫຍັງ? ທຸກເພາະວ່າຄວາມຄິດ ຄິດຢາກໄດ້ນັ້ນ ຄິດຢາກໄດ້ນີ້. ຖ້າບໍ່ໄດ້ດັ່ງໃຈແລ້ວນີ້ ກໍເກີດອາລົມຄວາມຮູ້ສຶກທີ່ບໍ່ພໍໃຈ ຄັບແຄ້ນໃຈຢ່າງຮຸນແຮງ. ແມ່ນຮຸນແຮງຫຼືບໍ່ຮຸນແຮງ ກໍອັນນັ້ນເປັນທຸກທັງເບິດ ເປັນສາເຫດທຸກທັງເບິດ. ບາດນີ້ເຮົາເລີຍຫາວິທີຢຸດຄວາມຄິດໂດຍການຈະເລີນฌານ ຫາເຮືອນແຫ່ງໃຈ. ເຮືອນແຫ່ງໃຈ ຈະເລີນฌານ ຊົງฌານ ວິຫາລະທຳ ອັນດຽວກັນເດີ. ຄືອັນພະອາຈານຕາວັນ ເພິ່ນວ່າເຮືອນແຫ່ງໃຈ ຈັ່ງຊີ້ນະ. ສ່ວນຫຼວງພໍ່ປາໂມດ ປາໂມດໂຊ ເພິ່ນວ່າຈະເລີນฌານ ເພິ່ນວ່າ ອັນດຽວກັນລະ ເຮົາຊົງฌານ ຂອງເຮົາວ່ານິ້ມໆ ລົງຢູ່ໜ້າຜາກໂລດ. ພາສາບາລີວ່າວິຫາລະທຳ. ນີ້ແຫຼະ ຖ້າເຮົາເພັ່ງຢູ່ໃນອາລົມດຽວໄດ້ນະ ຂຶ້ນຢູ່ກັບກຳລັງຂອງມັນ. ວິຕົກ ວິຈານ ປີຕິ ສຸກ ເອກະຄະຕາ ນີ້ ฌານທີໜຶ່ງ ເພິ່ນວ່າ. ຖ້າຜູ້ໃດຕາຍຢູ່ໃນແຄ່ນີ້ກໍໄດ້ ພຸດໂທ ພຸດໂທ ມີອາການນຶບໆໆໆ ພຸດໂທໄປພ້ອມ ນີ້ໄປພ້ອມນີ້ ເປັນພົມຢູ່ໃນໜຶ່ງ ສອງ ສາມ ຊັ້ນທີໜຶ່ງ ຊັ້ນທີສອງ ຊັ້ນສາມ ນັ້ນແຫຼະ ປະລິສັດຈາ ປະໂລຫິຕາ ມະຫາພຣຳມາ ນີ້ສາມ ຊັ້ນທີສອງ ສີ່ ຫ້າ ຫົກ ໄປເດ້ ຊັ້ນທີສາມ ເຈັດ ແປດ ເຖິງຊັ້ນທີສີ່ນັ້ນລະ. ເລືອກເອົາ ຖ້າຜູ້ໃດເປັນຊັ້ນສີ່ແລ້ວອອກມາຕາຍ ບໍ່ມີຜູ້ໃດຕາຍໃນຊັ້ນສີ່ເດ້ ແຕ່ວ່າມັນຕ້ອງອອກມາຕາຍໃນລະຫວ່າງສອງກັບສາມ ຫຼືໜຶ່ງກໍແລ້ວແຕ່. ແມ່ນຜູ້ໃດເຄີຍໄດ້ມາແລ້ວ ແຕ່ວ່າຄວາມເຈັບປວດທາງຮ່າງກາຍມັນບີບລັດຈົນເກີນໄປ ຜົນຂອງຊານ ຜົນຂອງຊານສົ່ງໄປເອງ. ອັນນີ້ໃຫ້ເຂົ້າໃຈດີໆ. ນີ້ແຫຼະ ຈັ່ງວ່າແຕ່ລະຄົນ ແຕ່ລະຄົນ ບໍ່ແມ່ນຂອງໜ້ອຍເດີ ທີ່ພວກເຈົ້າເຮັດຢູ່ນີ້ ບໍ່ແມ່ນເຮັດຫຼິ້ນເດ້ນີ້ ເຮັດອີ່ຫຼີນັ້ນລະ. ແລະອຳນາດແຫ່ງຊານຕົວນີ້ ອຳນາດແຫ່ງປີຕິທີ່ສົ່ງຜົນອອກມາເປັນສະມາບັດ. ເວລາມັນເປັນສະມາບັດ ມັນຊິຮັກສາເຮົາເອງ ໂດຍຜົນພອຍໄດ້ ໂລກໄມເກຣນປວດຫົວອີ່ຫຍັງຕ່າງໆ ຢ່າງວ່ານີ້ ຄ່ອຍຫາຍໄປເອງ ແລະໂລກທີ່ມີຢູ່ໃນກາຍ ໂລກອີ່ຫຍັງກໍຊ່າງ ຊິຄ່ອຍເຮັດໄປເອງ ຄາຍໄປເອງ ໂດຍທີ່ເຮົາວ່າບໍ່ຕ້ອງຮັກສາ ແຕ່ວ່າມັນຮັກສາຂອງມັນເອງ ແລະອັນຕະລາຍໃດໆທັງປວງກໍຕາມ ບາດນີ້ ເວັ້ນໄວ້ຕັ້ງແຕ່ວ່າເບິດອາຍຸໄຂ ຖ້າບໍ່ ນອກນັ້ນບໍ່ເປັນຫຍັງ. ບໍ່ວ່າຊິເປັນອັນເຂົາຟາດຄ້ອນມາ ມັນຊິຖືກເຮົາເດ້. ຖ້າຄົນຊົງຊານຢູ່ນັ້ນນະ ມັນປຶງໄປທາງໃໝ່ເດ້ ມັນບໍ່ມາຖືກເຮົາເດ້. ງ່າໄມ້ຕົກລົງມາຊິຊື່ຫົວ ມັນກໍເດັ່ນໄປທາງໃໝ່ເດ້ ມັນກໍເດັ່ນໄປທາງໃໝ່. ນີ້ພູດເຖິງວ່າລົດລົ້ມກໍຄືກັນ ບໍ່ມີການເຈັບປວດໃນຮ່າງກາຍຕົວນັ້ນດອກ ອາດຈະມີນິດໜ້ອຍ ພໍແຕ່ນິດໜ້ອຍ ນັ້ນແຫຼະ ຮັກສາຊີວິດໄວ້ຊິບໍ່ດີກວ່າບໍ? ຄືຍາຍບ້ານຈອກເບິ່ງໄດ້ ລົດໝຸ່ນເບິດຄົນບໍ່ເປັນຫຍັງເນາະ ແມ່ນບໍ່ລະ? ລົດໝຸ່ນເບິດຄົນບໍ່ເປັນຫຍັງເດ້. ນັ້ນໝາຍເຖິງວ່າຄົນຜູ້ນັ້ນຊິເຖິງຄາດ ຄົນຜູ້ນັ້ນຊິເຖິງຄວາມຕາຍໄດ້ ແຕ່ວ່າອຳນາດຊານຮັກສາໄວ້ເດ້ ຈັກວ່າລະ? ເສຍຊັບ ຫາເອົາໃໝ່ກໍໄດ້ດອກ ແຕ່ເກີດກໍບໍ່ເຄີຍມີດອກເນາະ. ວ່າແຕ່ຊີວິດເຮົາຍັງ ເຂົ້າໃຈບໍ່ລະ? ຊີວິດເຮົາຍັງ ເຮົາມາໄດ້ສັ່ງສົມບຸນຂຶ້ນມາໃໝ່ຢູ່ເນາະ. ນັ້ນແຫຼະອຳນາດຕົວນັ້ນ ອຳນາດຊານ. ຄືໂຕຂ້ອຍເອງຈັ່ງຊີ້ ຂ້ອຍກໍເອົາໄສ້ຕິ່ງແຕກນັ້ນລະ ມາເປັນໂຕຢືນຢັນກໍເລີຍ ໄສ້ຕິ່ງແຕກ ບໍ່ເຈັບ ບໍ່ເຈັບຮອດຜ່າພຸ້ນ ທຳມະດາບໍ? ນັ້ນຄືອຳນາດຊານ ກໍຂຶ້ນຢູ່ກັບຄວາມເບົາຄວາມໜັກ ຈັ່ງວ່ານັ້ນແຫຼະ. ຄັນມັນເຂົ້າເດ້ຊັ້ນ ເຂົ້າສີ່ມັ້ງ ເຂົ້ານັ້ນມັ້ງ ເຂົ້າມາແລ້ວກໍມາຊົງ ເນຍ ເຂົ້າແລ້ວກໍຊົງ ເຂົ້າຊັ້ນສີ່ ລະງັບເຈັບ ຕັດຂາດເບິດແລ້ວສາກ່ອນນິດໜ້ອຍ ເຂົ້າຄາວດຽວເທົ່ານັ້ນລະ ບໍ່ເຂົ້າໂດນດອກ ແລ້ວກໍອອກມາຊົງບາດນີ້ ເນຍ ຄວາມເຈັບປວດມັນບໍ່ມີເດ້ໃນມື້ນັ້ນ ເຈັບຈັ່ງໃດກໍເຂົ້ານັ້ນ ເຂົ້າແດ່ຊົງແດ່ຢູ່ພໍສ່ຳນັ້ນ. ໃຫ້ທຸກຄົນຝຶກໃຫ້ມັນ ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ພວກເຈົ້າຊິເຫັນຜົນເອງດອກ. ໂດຍສະເພາະອາລົມຈິດສຸດທ້າຍເດີ ຢູ່ຊື່ໆ ບາດຊິຕາຍນີ້ ຮຽກວ່າບໍ່ສະສົມໄວ້ ບໍ່ພຸດໂທໄວ້ ຫຼືວ່າບໍ່ຊົງຊານໄວ້ ບາດຊິຕາຍໄປບອກ ພຸດໂທແມ່ໆ ພຸດໂທແມ່ໆ ນີ້ ໂອ້ຍ ມັນຊິດ່າຄົນຄືຫຍັງ ມັນທຳມະດາເດ້. ພຸດໂທເດີພໍ່ ພຸດໂທເດີພໍ່ ມຶງຊິມາເວົ້າຫາໂຄດພໍ່ໂຄດແມ່ມຶງຫຍັງ ກໍວ່າເດ້ເນາະ. ບາງຄົນທີ່ມັນມີປະຕິຄະກັບເລື່ອງພະເລື່ອງສົງຢູ່ແລ້ວນະ ກໍມີເດ້. ຄືວ່ານັ້ນແຫຼະ ແລ້ວແຕ່ປະສົບການຜ່ານພົບຂອງໃຜຂອງມັນ ເຮົາບໍ່ຮູ້ວ່າຜູ້ໃດເຈີອັນໃດມາ. ບາງທີກໍໄປຄຽດແຄ້ນກັບ ພິກສຸສົງທີ່ປະຕິບັດບໍ່ດີກໍມີ ເລີຍຊຶມຊັບຈັບເອົາແຕ່ແນວບໍ່ດີມາຝັງໃຈໄວ້ກໍມີ. ຈະໄປຄິດຮອດມັນເຮັດຫຍັງ ມັນແນວນັ້ນແນວນີ້ໄປກໍມີເດ້. ຫຼາຍຢ່າງ ຄືວ່ານັ້ນແຫຼະ ແຕ່ວ່າສຸດທ້າຍແລ້ວ ໂຕໃຜໂຕມັນໂລດນາເນາະ. ເຮັດໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ທຳໃຫ້ເປັນດຸດດັ່ງຍານ. ເມື່ອທຳບ່ອຍທຳມາກ ເຮົາຊິນແລ້ວ ເຮົາກໍຄ່ອງແຄ້ວໃນການເຂົ້າການອອກຂອງເຮົາເອງ ເອີ້ນວ່າທຳໃຫ້ເປັນດຸດດັ່ງຍານ. ອາລົມຈິດສຸດທ້າຍ ລະວັງດີໆ. ອາລົມ ຄຳວ່າອາລົມນີ້ຄືຄວາມຮູ້ສຶກພໍໃຈກັບໄມ່ພໍໃຈ. ຄຳວ່າອາລົມ ພໍໃຈເນີ້ຍ ຖ້າພໍໃຈໃນເລື່ອງໂລກໆ ມັນກໍຍັງວຽນວ່າຍຢູ່ໃນອະບາຍນັ້ນແຫຼະ. ຖ້າພໍໃຈໃນເລື່ອງຂອງທຳມະ ພໍໃຈທີ່ຊິເພັ່ງພາບພະ ພໍໃຈໃນການຈັບຈຸດອຸນາໂລມ ພໍໃຈໃນທຳອັນໃດອັນໜຶ່ງນີ້ ກໍໄປທາງສູງນະ. ຖ້າບໍ່ພໍໃຈເດ້ ບັດນີ້ ບໍ່ພໍໃຈຫຍັງກໍສ້າງລົງນະລົກເບິດນັ້ນແຫຼະ. ສູນອັນນັ້ນ ສູນ ສູນໃຫ້ຫຍັງກໍສ້າງລົງນະລົກເບິດ ໂມໂຫໃຫ້ໃຜກໍຕາມ. ນີ້ເລີຍເອີ້ນວ່າອາລົມຈິດສຸດທ້າຍ ອາລົມຄວາມຮູ້ສຶກສຸດທ້າຍນີ້ ກ່ອນທີ່ຈະອອກຈາກຮ່າງ ກ່ອນທີ່ຈະຕາຍນີ້ ຖ້າເຮົາທຳໃຫ້ບ່ອຍ ທຳໃຫ້ມາກ ມັນຊິນແລ້ວ ມັນກໍປັບເຂົ້າໂລດແລ້ວ. ມຶງຊິເປັນຫຍັງ ມັນກໍປັບເຂົ້າມາໂລດນະ. ເວົ້າຜູ້ຖືກຜູ້ເປັນໄດ້ເລີຍວ່າປັບ ຄືເຮົາເຂົ້າຊັ້ນສີ່ແລ້ວ ປຶບ ວ່າຊັ້ນ. ບັດນີ້ເວົ້ານຳພວກບໍ່ເປັນກໍ ກູເວົ້າຢູ່ຜູ້ດຽວ ປຶບ ຢູ່ຜູ້ດຽວ ມັນບໍ່ຈັກແນວຈະທຽບ ປຶບ ວ່າຊັ້ນ. ພວກນີ້ເຊເວຢູ່ເນາະ ມັນເຂົ້າບໍ່ເປັນເດ້ຊັ້ນ. ແຕ່ວ່າຊົງຊານນີ້ ຊົງເປັນ ບັດນີ້ ອາການຈັບຈຸດອາລົມ ນິ້ມໜ່ວງລະຫວ່າງກາງປາກ ເປັນ ແມ່ນບໍ່? ມັນກໍເຂົ້າໃຈກັນເດ້ນີ້ ນິ້ມໆ ໜ່ວງໆ. ບາງຄົນກໍວ່າເປັນໜຶບໆ ເປັນຕຸບໆ ກໍວ່າໄປເດ້. ໂອ້ ມັນເປັນພາສາຄວາມຮູ້ສຶກເວີຍ ບໍ່ແມ່ນພາສາພູດ ພາສາທີ່ເຂົ້າໃຈງ່າຍ. ແລ້ວແຕ່ໃຜຊິຖ່າຍທອດອອກມາ. ສະນັ້ນທຳໃຫ້ສະສົມໄວ້ ສະສົມໄວ້. ທຳມະເຮົາກໍຟັງຢູ່ແລ້ວ ເຮົາກໍພິຈາລະນາຕາມຢູ່ແລ້ວ ແລ້ວເຮົາຊິເຫັນຈິງ ຄວາມຈິງນັ້ນນະ ມັນກໍເຫັນຈິງສູ່ຄົນນັ້ນແຫຼະ ແຕ່ວ່າມັນຊິຍອມຮັບແບບສຸດຈິດສຸດໃຈ ແບບສີໂລລາບບໍ່ຫັ້ນນະ ຍອມຮັບແບບຖຽງບໍ່ໄດ້ ນັ້ນລະວິປັດສະນາ. ຮູ້ແຈ້ງເຫັນຈິງຕາມຄວາມເປັນຈິງ ກໍຄືເຫັນຄວາມຈິງຂອງທຸກສິ່ງເກີດຂຶ້ນມາເທົ່າໃດກໍດັບເທົ່ານັ້ນນັ້ນເອງ. ໂຕເຮົາເອງນີ້ແຫຼະ ເຈັບປ່ວຍເນາະ ຮ່າງກາຍນີ້ເປັນລັງຂອງໂລກ ຄືເພິ່ນວ່າອີ່ຫຼີ ເປັນພາຊະນະຮອງຮັບຄວາມເຈັບປວດທຸກຊະນິດ ເປັນຄືເພິ່ນວ່າອີ່ຫຼີນີ້ ຄືເຮົາຍອມຮັບມັນ. ຖ້າເຈັບ ຖ້າໄຂ້ ຮ້ອນໜາວ ກໍໄປຫາແນວມາປົວມັນໄວ້ຕົວະ ຈັ່ງຊັ້ນແຫຼ້ວ. ຖ້າມັນເຖົ້າກໍເປັນທຳມະດາ ກໍຊິໄປຢາກອາຍອີ່ຫຍັງກັບເຖົ້າ ບໍ່ແມ່ນອີ່ບູດເດ້ເນາະ. ມັນຫາແນວມາສາບທາໄວ້ເດ້ ອີ່ຫ່ານີ້ ຫາແນວມາທາໄວ້ໜາເອີເຕີແຕ່ລະມື້. ອັນໃດອັນຂອບຕາຊ້ຳຄືໝີແພນດ້າເດ້ ຫັ້ນມາຫາລະມື້ ມັນຫາແນວມາທາໄວ້. ຜົມຫງອກຈັ່ງຊີ້ ມັນກໍຫາແນວມາຕໍ່ໄວ້ເນາະ. ໂອ້ ເຮັດຈັ່ງໃດມັນກໍບໍ່ຢູ່ດອກວ່າ ກໍໂວກຢູ່ ຕໍ່ໄວ້. ຍາມເຊົ້າຕື່ນຂຶ້ນມາ ມັນລືມທາອີ່ຫຍັງເດ້ຊັ້ນ ກວນຜີເດ້ຊັ້ນ. ແຕ່ນີ້ຄືງາມນີ້ນະ ນະ ພາບລວງຕາ ຈັກບໍ່ ລະວັງພາບລວງຕາຄືມາຍາໃນສະມາທິພວກນີ້. ມັນບໍ່ຍອມຮັບ ມັນບໍ່ທັນໄດ້ຍອມເດ້ນັ້ນນະ. ຖ້າມັນຍອມແລ້ວມັນຊິສະບາຍ ເພິ່ມບຳເພິ່ມບຳມາໂລດແຫຼ້ວ ບໍ່ໄດ້ສົນຫຍັງ. ອັນຄືອັນຍາຍອັນນັ້ນ ລາວມາກຽກຂີ້ເຖົ້າມາມື້ວານ ແຕ່ຢາກຫົວ ມັນຫຍັງເນາະວ່າກຽກຂີ້ເຖົ້າມັນອອກຫຼອກມາ ຟູມາ ແຕ່ຢາກຫົວຕາ. ບໍ່ແມ່ນອີ່ບູດເດ້ ມັນວ່າທັນຍອມເດ້ນັ້ນນະ. ຍັງຫາແນວມາຕໍ່ຜົມ ຫາແນວມາຍ້ອມໄວ້ຢູ່. ລອງບໍ່ຍ້ອມເບິ່ງດູ ຈູນພູນໂລດແຫຼ້ວ. ຫາແຕ່ຍ້ອມກໍໄດ້ດອກ ຫາແຕ່ຍ້ອມກູກໍມັກຄືເກົ່າຫັ້ນລະ. ໂອ້ ຍິ້ມຄືເກົ່າອີກບາດ. ຕັດສິນເບິ່ງເດ້ ຫົວແຂ້ວອອກພຸ້ນເດ້ ທຳມະດາເດ້. ເພິ່ນແລ້ວ ຍິ້ມເວີຄືເກົ່າ ເອົາ ເອົາ ເອົາໂລດ ເພິ່ນຜູ້ສອບ ເປັນຈັ່ງຊັ້ນ. ແລະ ເຮົາຕ້ອງຍອມມັນ ເຮົາຕ້ອງຍອມຮັບມັນ. ນີ້ຄືຄວາມຈິງ ນີ້ແຫຼະ ຮູ້ແຈ້ງເຫັນຈິງຕາມຄວາມເປັນຈິງ ຄືຍອມຮັບ ຍອມຮັບໃນອັນນີ້ແຫຼະ ຍອມຮັບໃນເລື່ອງທຳມະຊາດຂອງຮ່າງກາຍ. ກໍບໍ່ຕ່າງຈາກຕົ້ນໄມ້ເດ້ ພວກເຮົາກໍດີ ບໍ່ໄດ້ຕ່າງຈາກຕົ້ນໄມ້ໃບໄມ້ ບໍ່ໄດ້ຕ່າງຈາກຜົນລະໄມ້ເດ້. ແລະສຸດທ້າຍກໍລ່ວງຫຼົ່ນໄປຄືກັນ. ເຮັດຈັ່ງໃດເຮົາຊິບໍ່ໄປເປັນທຸກເປັນໂສກກັບມັນ ບໍ່ເສົ້າບໍ່ໝອງກັບມັນ ກໍຍອມຮັບແລ້ວກໍຄາຍອອກ. ກໍເຫັນຄວາມຈາງຄາຍໃນຄວາມຍຶດໝັ້ນຖືໝັ້ນຂອງເຮືອນຮ່າງຂອງເຈົ້າຂອງເອງ ທີ່ມັນເປັນແຄ່ອາໄສໄປຊື່ໆ ສຸດທ້າຍມັນກໍຕາຍ ບໍ່ຕ່າງກັນຈາກບັກມ່ວງດອກນາ. ບັກມ່ວງ ບັກພ້າວ ບັກຫຸ່ງ ຄືກັນເບິດນັ້ນແຫຼະ. ຕົ້ນໄມ້ມັນຄືກັນເບິດນັ້ນແຫຼະ ຮ່າງກາຍເຮົາກໍດີນະ ເປັນຈັ່ງຊັ້ນ. ຖ້າເຮົາຍອມຮັບມັນແລ້ວ ມັນກໍເປັນສະບາຍໆ ຍັງແຕ່ມັກຂ້າງໜ້າໄປອີກນະ. ເກີດຄວາມເບື່ອໜ່າຍ ບໍ່ຢາກມາເກີດໃນໂລກນີ້ອີກເດ້ບັດ ເກີດຄວາມເບື່ອໜ່າຍນີ້ ນັ້ນແຫຼະ. ແຕ່ວ່າຈິດຖ້າມັນບໍ່ທັນມີກຳລັງ ເຮົາຈຶ່ງມີອາການເພັ່ງ ຫຼື ຊົງຊານນັ້ນເອງ ຊົງຊານ ຈະເລີນຊານ ຫາເຮືອນຂອງໃຈ ຄືວິຫາລະທຳນັ້ນເອງ. ເຮົາຈຶ່ງຫາໝ່ອງຢູ່ນີ້. ຖ້າຈິດມັນມີກຳລັງແລ້ວ ມັນຈະເຫັນຊັດແຈ້ງ ລະອຽດລຶກລ້ຳເຂົ້າໄປເດ້ບັດນີ້ ລະອຽດລຶກລ້ຳເຂົ້າໄປກວ່ານັ້ນອີກ. ແລ້ວກໍຊິເຫັນຮອດກະແສແຫ່ງຄວາມຄິດທີ່ມັນໄຫຼໄປ ແຕ່ວ່າມັນຢຸດທາງໃດ ເຮົາກໍຕ້ອງເພີ່ມກຳລັງໃຫ້ມັນອີກ ໂດຍການຊົງຊານໝັ້ງ ເຂົ້າຊານໝັ້ງ ຊົງຊານໝັ້ງ ເຂົ້າຊານໝັ້ງ ເພື່ອໃຫ້ເກີດຈິດຕັ້ງໝັ້ນໃນຄວາມສະຫງົບອັນເປັນອຸເບກຂາ. ເມື່ອຊົງໄປແລ້ວ ເຫັນຄວາມຈິງ ເລື່ອງຄວາມຈິງຂອງວັດຖຸ ຄືກາຍເຮົານີ້ວັດຖຸເດ້ນີ້ ຄວາມຈິງຂອງກາຍເຮົາເປັນວັດຖຸແລ້ວ ເຮົາຕັດອອກແລ້ວ ແລ້ວເຮົາຊິຄ່ອຍໆເຫັນຕັນຫາ ຄືຄວາມຢາກທີ່ມັນຊຶມເລິກຢູ່ໃນໃຈບັດນີ້ ເຫັນສັງຂານ ເຫັນຄວາມຄິດນັ້ນແຫຼະ ໄຫຼໄປ ໂອ້ ມັນຢາກໄດ້ນັ້ນແດ່ ຄິດດີແດ່ ຄິດເລວແດ່ເນາະ ນັ້ນນີ້ ໄຫຼໄປເລື້ອຍໆ. ອັນໂຕນີ້ເນາະ ມຶງພາກູເກີດກູຕາຍ ມັນກໍເຫັນຫັ້ນຕົວະ. ແລ້ວເຮັດຈັ່ງໃດເຮົາຊິຢຸດຄິດໄດ້ນະ? ນັ້ນແຫຼະ ຈັ່ງວ່າຕ້ອງມີການຊົງຊານ ເພັ່ງຊານ ຈະເລີນຊານ ຫຼື ຫາເຮືອນແຫ່ງໃຈ ວິຫາລະທຳໝັ້ງ. ຖ້າມັນມີກຳລັງມາກເຂົ້າ ມາກເຂົ້າ ມັນຊິຄ່ອຍຮູ້ທັນ ຮູ້ທັນ ຮູ້ທັນໄປເລື້ອຍໆດອກ. ແຕ່ວ່າທຸກຄົນນະ ວິທີຝຶກກໍຕ້ອງອາໄສລົມຫາຍໃຈ ບາດນີ້ ລົມຫາຍໃຈເປັນທີ່ລະງັບດັບເວທະນາເດີ ໃຜກໍດີບາດນີ້. ນີ້ແຫຼະຈັ່ງວ່າໂດຍປັນຍາ ໂດຍການເຫັນ ເຮົາມັນກໍເຫັນຢູ່ແລ້ວ ແຕ່ເຮັດຈັ່ງໃດເຮົາຊິລະງັບດັບຄວາມຄິດໄດ້? ຖ້າຜູ້ໃດນຽນໜຶ່ງດຽວກັບລົມຫາຍໃຈໄດ້ ອັນນັ້ນລະຈະເປັນການຢຸດຄິດໂດຍສິ້ນເຊີງໄດ້ ຢຸດຄິດໄດ້ ໃຫ້ມັນນຽນ ມີແຕ່ລົມເລີຍລະບາດນີ້ ຊິມີແຕ່ລົມ. ຖ້າຜູ້ໃດເຂົ້າສູ່ລົມຫາຍໃຈໄດ້ແລ້ວ ບໍ່ຕົກຕ່ຳແນ່ນອນ ລະງັບດັບໄດ້ ຮອດນິບພານພຸ້ນ. ມີແຕ່ລົມ ປາສະຈາກຄວາມຄິດໄດ້ ນັ້ນແຫຼະ ເປັນຈັ່ງຊັ້ນ. ເພາະຄວາມຄິດຫຼາຍໆຢ່າງເຮົາເຫັນມັນໄຫຼໄປ ແຕ່ວ່າເຮົາບໍ່ມີອາລົມຄວາມຮູ້ສຶກແລ້ວເນີ້ຍ ນີ້ແຫຼະ ມັນຄ່ອຍລຶກລ້ຳໄປ ລຶກລ້ຳໄປ. ບາດນີ້ໃຫ້ຢູ່ແຕ່ລົມຫັ້ນລະ ບໍ່ຕ້ອງໄປຄິດມາກ. ຜູ້ໃດຢູ່ກັບລົມໄດ້ ຄຳບໍລິກຳກໍບໍ່ມີ ບໍ່ມີຫຍັງເລີຍ ມີແຕ່ລົມນັ້ນ ມັນກໍດັບຂອງມັນເອງ ເຂົ້າໃຈບໍ່ລະ? ເອົາ ສະມາທານຊະ. ສາທຸ.